ສະຫວັດດີ ຄ່ຳຄືນນີ້ ຂອບຄຸນທີ່ມາຢູ່ຕົງນີ້ດ້ວຍກັນກ່ອນນອນເນີ. ມາຟັງປະໂຫຍກທີ່ຈະທຳໃຫ້ສະໝອງໂລ່ງ, ລ້າງຄວາມຄິດລົບອອກຈາກສະໝອງດ້ວຍກັນຄັບ. ວັນນີ້ເໜື່ອຍມາກແລ້ວແມ່ນກໍ? ເຮົາທຳດີທີ່ສຸດແລ້ວນາ. ບໍ່ເປັນຫຍັງເລີຍ, ວັນນີ້ຈະຍັງບໍ່ສົມບູນ. ແຄ່ຜ່ານວັນໜຶ່ງມາໄດ້ກໍໜ້າຊື່ນຊົມແລ້ວ. ບໍ່ມີໃຜເກັ່ງທຸກວັນຫຼອກ, ແຄ່ຍັງຫາຍໃຈຢູ່ກໍດີພໍແລ້ວ. ບາງວັນແຄ່ລຸກຈາກຕຽງໄດ້ກໍຖືວ່າຊະນະແລ້ວ. ຢ່າໂທດຕົວເອງເລີຍ, ທຸກຄົນຕ່າງມີວັນທີ່ບໍ່ໄຫວ. ຄວາມຮູ້ສຶກແຍ່ບໍ່ໄດ້ແປວ່າເຮົາແຍ່. ພຸ່ງນີ້ຄືໂອກາດໃໝ່. ຄວາມຜິດພາດບໍ່ໄດ້ນິຍາມຕົວເຮົາ. ເຮົາມີຄ່າມາກກວ່າຄວາມຄິດລົບບອກ. ທຸກຢ່າງຈະຄ່ອຍໆດີຂຶ້ນທີລະນິດທີລະໜ້ອຍ. ບໍ່ເປັນຫຍັງທີ່ວັນນີ້ຈະຮູ້ສຶກໝົດແຮງ. ເຮົາບໍ່ຕ້ອງເຂັ້ມແຂງຕະຫຼອດເວລາກໍໄດ້. ອ່ອນແອບ້າງກໍບໍ່ຫັນເປັນຫຍັງເລີຍ. ການຮ້ອງໄຫ້ຄືການປົດປ່ອຍ, ບໍ່ໃຊ່ຄວາມລົ້ມເຫຼວ. ເຮົາບໍ່ໄດ້ລົ້ມເຫຼວ, ແຄ່ຍັງບໍ່ເຖິງເວລາທີ່ຈະສຳເລັດ. ບໍ່ມີໃຜສົມບູນແບບ, ແມ້ແຕ່ຄົນທີ່ດູເໝືອນຈະເປັນ. ຢຸດພັກບໍ່ໄດ້ແປວ່າກ້ານ, ບໍ່ໄດ້ແປວ່າແພ້. ການພັກຄືການດູແລຕົວເອງ. ເຮົາບໍ່ຕ້ອງແບກຮັບທຸກຢ່າງໄວ້ຄົນດຽວ. ໂລກບໍ່ໄດ້ຕ້ອງການໃຫ້ເຮົາເກັ່ງສະເໝີ. ການມີວັນທີ່ແຍ່ບໍ່ໄດ້ທຳໃຫ້ເຮົາເປັນຄົນແຍ່. ເຮົາຄູ່ຄວນກັບຄວາມຮັກ, ຄວາມເຂົ້າໃຈ ແລະ ການໃຫ້ອະໄພກັນ. ຄວາມຮູ້ສຶກທີ່ເຮົາກຳລັງມີຢູ່ຕອນນີ້ ມັນຈະບໍ່ຢູ່ຕະຫຼອດໄປ. ບໍ່ມີໃຜຕັດສິນໃຈຖືກຕ້ອງໄດ້ທຸກຄັ້ງ. ທຸກກ້າວເລັກໆຄືຄວາມກ້າວໜ້າ. ເຮົາບໍ່ໄດ້ລົ້ມເຫຼວ, ເຮົາແຄ່ກຳລັງຮຽນຮູ້. ການທີ່ເຮົາຮູ້ສຶກບໍ່ໄຫວ ແປວ່າເຮົາຮູ້ຈັກຕົວເອງມາກຂຶ້ນ. ທຸກຢ່າງທີ່ເຮົາເປັນຕອນນີ້ກໍພຽງພໍແລ້ວ. ບາງຄັ້ງແຄ່ມີຊີວິດຢູ່ກໍກ້າຫານມາກພໍແລ້ວ. ບໍ່ຕ້ອງລີບໃຫ້ອະໄພຕົວເອງ, ແຕ່ວັນໜຶ່ງເຮົາຈະທຳໄດ້. ຄວາມສະບາຍໃຈບໍ່ຕ້ອງມາເລັວ, ແຄ່ສຸດທ້າຍມາເຖິງກໍພໍ. ເຮົາມີຄ່າຕໍ່ໂລກໃບນີ້, ແມ້ຈະບໍ່ຮູ້ສຶກແບບນັ້ນຕອນນີ້. ທຸກຄົນທີ່ນອນບໍ່ຫຼັບ ກໍມີເຮົາຢູ່ຕົງນີ້ເປັນເພື່ອນ. ເຮົາບໍ່ໄດ້ຢູ່ຄົນດຽວໃນຄວາມຮູ້ສຶກເຫຼົ່ານີ້. ທຸກຄວາມເຈັບປວດຄືບົດຮຽນທີ່ເຮົາຜ່ານມັນໄປ. ບໍ່ມີທາງລັດ, ແຕ່ເຮົາຈະບໍ່ຫຼົງທາງ. ຄວາມເສົ້າບໍ່ໃຊ່ຈຸດຈົບ, ມັນຄືທາງຜ່ານ. ຄວາມອ່ອນໂຍນທີ່ເຮົາມອບໃຫ້ຄົນອື່ນ, ເຮົາກໍຄວນໄດ້ຮັບຈາກຕົວເອງເໝືອນກັນ. ບໍ່ເປັນຫຍັງທີ່ເຮົາຈະບໍ່ໃຫ້ອະໄພຕົວເອງໃນວັນນີ້. ເຮົາກຳລັງເຕີບໂຕ, ແມ້ຕອນນີ້ມັນຈະເຈັບປວດ. ແມ້ຈະມືດມົນ, ແຕ່ລຸ້ງອະລຸນກຳລັງມາ. ວັນພຸ່ງນີ້ຄືໂອກາດທີ່ຍັງບໍ່ມີໃຜແຕະຕ້ອງ. ບໍ່ຈຳເປັນຕ້ອງມີຄຳຕອບທຸກຢ່າງໃນຕອນນີ້. ຄວາມສະຫງົບໃນໃຈເຮົາ ມັນກຳລັງຈະມາ. ເຮົາບໍ່ໄດ້ອ່ອນແອ, ເຮົາແຄ່ເໜື່ອຍລ້າ. ບໍ່ຕ້ອງພິສູດຕົວເອງກັບໃຜ. ເຮົາມີຄ່າຢູ່ແລ້ວ. ຄວາມຜິດພາດບໍ່ໄດ້ທຳໃຫ້ເຮົາໝົດສິດມີຄວາມສຸກ. ເຮົາບໍ່ຈຳເປັນຕ້ອງສົມບູນແບບເພື່ອໃຫ້ຕົວເອງໄດ້ຮັບຄວາມຮັກ. ແຄ່ມີລົມຫາຍໃຈ ກໍແປວ່າຍັງມີໂອກາດ. ຄວາມຄິດບໍ່ໄດ້ເປັນຄວາມຈິງສະເໝີໄປ. ບາງເລື່ອງແຄ່ຄິດໜ້ອຍລົງ, ໃຈກໍເບົາຂຶ້ນ. ຢຸດຄິດໄດ້ເມື່ອໃຈເລີ່ມອ່ອນລ້າ. ບໍ່ຈຳເປັນຕ້ອງເຂົ້າໃຈທຸກຢ່າງໃນຕອນນີ້. ຄວາມຄິດທີ່ວົກວົນຄືທຳມະຊາດຂອງຄວາມກົວ. ຢ່າປ່ອຍໃຫ້ຄວາມຄິດເລັກໆຂະໂມຍຄວາມສຸກ. ຢຸດໂທດຕົວເອງໃນສິ່ງທີ່ເລີຍໄປແລ້ວ. ເຮົາບໍ່ໄດ້ຕ້ອງແກ້ທຸກຢ່າງໃນຄ່ຳຄືນນີ້. ຄວາມສະຫງົບເລີ່ມຈາກການປ່ອຍໃຫ້ຄວາມຄິດໄຫຼຜ່ານ. ແຄ່ຍອມຮັບວ່າຕອນນີ້ເຮົາຄິດມາກ ກໍເບົາລົງແລ້ວ. ບໍ່ຕ້ອງລີບຫາຄຳຕອບທຸກເລື່ອງ. ບາງເລື່ອງບໍ່ເຂົ້າໃຈ ກໍແຄ່ປ່ອຍຜ່ານ. ສະໝອງເໜື່ອຍແລ້ວ, ພັກມັນໜ່ອຍ. ບໍ່ຕ້ອງເຊື່ອທຸກຄວາມຄິດທີ່ຜ່ານເຂົ້າມາ. ຫາຍໃຈເລິກໆ ແລ້ວປ່ອຍໃຫ້ຄວາມຄິດລ່ອງລອຍໄປ. ຕອນນີ້ຄືເວລາພັກ, ບໍ່ໃຊ່ເວລາຄິດ. ພຸ່ງນີ້ຍັງມີເວລາໃຫ້ຄິດຕໍ່. ຄວາມຄິດຈະຊັດຂຶ້ນເມື່ອຕົວເຮົາໄດ້ພັກ. ເຮົາຄວບຄຸມຄວາມຄິດໄດ້ດ້ວຍຄວາມເມດຕາ. ບໍ່ເປັນຫຍັງເລີຍທີ່ຄິດເຍີະ, ແຄ່ຮູ້ຕົວເອງກໍພໍແລ້ວ. ບາງເລື່ອງມັນບໍ່ໄດ້ແຍ່ເທົ່າທີ່ເຮົາຄິດໄວ້. ເຮົາບໍ່ໄດ້ຢູ່ຄົນດຽວໃນຄວາມຄິດວົນໆຊ້ຳໆ. ຄວາມຄິດບໍ່ໃຊ່ສັດຕູ, ມັນເປັນແຄ່ຄວາມເໜື່ອຍ. ປ່ອຍໃຫ້ໃຈໄດ້ນິ່ງສັກຄືນໜຶ່ງ. ບໍ່ຄິດຕອນນີ້ບໍ່ໄດ້ແປວ່າບໍ່ຮັບຜິດຊອບ. ສະໝອງຕ້ອງການຢຸດພັກເໝືອນຫົວໃຈ. ທຸກຄວາມຄິດທີ່ຜ່ານມາກໍຈະຜ່ານໄປ. ບາງຄັ້ງພໍແລ້ວກໍເປັນຄຳຕອບທີ່ດີທີ່ສຸດ. ບໍ່ຕ້ອງໄຂຄວາມໝາຍຂອງທຸກສິ່ງໃນຄືນນີ້. ຢຸດຄິດໄດ້ບໍ່ໃຊ່ເພາະຍອມແພ້, ແຕ່ເພາະເຮົາຮັກຕົວເອງ. ການນິ່ງເສີຍໃນບາງເລື່ອງຄືການດູແລໃຈຂອງຕົວເອງ. ເລື່ອງທີ່ເຮົາກົວອາດບໍ່ໄດ້ເກີດຂຶ້ນເລີຍ. ຄືນນີ້ຂໍໃຫ້ໃຈໄດ້ງຽບສະຫງົບ. ທຸກຢ່າງຈະຄ່ອຍໆຊັດຂຶ້ນໃນວັນໃໝ່. ເຮົາບໍ່ຕ້ອງຕອບຄຳຖາມທັງໝົດໃນຫົວຕອນນີ້. ຍິ່ງຄິດໜັກ, ລອງວາງໄວ້ກ່ອນ. ຄິດໄດ້ນາ, ແຕ່ບໍ່ຕ້ອງເຊື່ອທຸກຢ່າງທີ່ຄິດ. ໃຫ້ໃຈໄດ້ຫາຍໃຈຜ່ອງ. ຄືນນີ້ຄືພື້ນທີ່ປອດໄພຈາກຄວາມຄິດ. ບໍ່ຕ້ອງຈັດການຄວາມຮູ້ສຶກທັງໝົດໃນຄັ້ງດຽວ. ຄວາມຄິດເຍີະບໍ່ໃຊ່ຂໍ້ຜິດພາດ. ຖ້າເໜື່ອຍກັບຄວາມຄິດ, ກໍພັກກ່ອນ. ການຢຸດຄິດຄືຂອງຂວັນໃຫ້ໃຈຕົວເອງ. ບາງເລື່ອງປ່ອຍຜ່ານຄືວິທີຮັກຕົວເອງ. ວາມຄິດກະຄືແຂກ ແຄ່ແວະມາ ບໍ່ໄດ້ຢູ່ຖາວອນ. ເມື່ອຢຸດຄິດ ໃຈເຮົາຈະເລີ່ມພູດ. ຄືນນີ້ປ່ອຍໃຫ້ສະໝອງໄດ້ນອນ. ເລື່ອງມາກມາຍຈະດູເລັກລົງໃນຕອນເຊົ້າ. ທຸກຄວາມຄິດບໍ່ມີອຳນາດ ຖ້າເຮົາບໍ່ໃຫ້. ງຽບແລ້ວຟັງໃຈ, ບໍ່ໃຊ່ຟັງສຽງໃນຫົວ. ເຮົາພູມໃຈໃນຕົວເອງທີ່ຍັງຢືນຢູ່. ແມ້ວັນນີ້ຈະລົ້ມ, ແຕ່ຍັງບໍ່ເລີກເດີນ. ແຄ່ຍັງບໍ່ຍອມແພ້ ກໍຊະນະໃຈຕົວເອງໄປແລ້ວ. ບໍ່ຕ້ອງສົມບູນແບບເພື່ອມີຄຸນຄ່າ. ເຮົາມີສິດເໜື່ອຍ ແລະ ເຮົາກໍມີສິດພັກ. ເຮົາເປັນຄົນທຳມະດາທີ່ພະຍາຍາມຢ່າງດີທີ່ສຸດ. ຄວາມຜິດພາດບໍ່ໄດ້ທຳໃຫ້ເຮົາເປັນຄົນໄຮ້ຄ່າ. ເຮົາອະນຸຍາດໃຫ້ຕົວເອງຮູ້ສຶກ. ເຮົາມີສິດຮັກຕົວເອງ. ທຸກກ້າວເລັກໆຄືຄວາມກ້າຫານ. ເຮົາບໍ່ຕ້ອງເອົາຕົວເອງໄປທຽບກັບໃຜ. ວັນນີ້ເຮົາເກັ່ງມາກແລ້ວ. ເຮົາສົມຄວນຈະໄດ້ຮັບຄວາມຮັກ ແມ້ໃນວັນທີ່ຮູ້ສຶກບໍ່ດີ. ເຮົາໃຫ້ໂອກາດຕົວເກົ່າເລີ່ມໃໝ່ໄດ້ສະເໝີ. ເຮົາບໍ່ຕ້ອງພິສູດຕົວເອງກັບໃຜຫຼອກ. ເຮົາເປັນມະນຸດ, ເຮົາບໍ່ໃຊ່ເຄື່ອງຈັກ. ເຮົາເປັນຄົນທີ່ມີຄວາມໝາຍ. ເຮົາບໍ່ໄດ້ລົ້ມເຫຼວ, ແຄ່ຍັງບໍ່ເຖິງປາຍທາງເທົ່ານັ້ນ. ເຮົາຢືນຢູ່ຕົງນີ້ ເພາະວ່າເຮົາສູ້ມາໄກແລ້ວ. ເຮົາບໍ່ໄດ້ຢູ່ຄົນດຽວ ແລະ ເຮົາມີສິດທີ່ຈະເລືອກຄວາມສະຫງົບ. ເຮົາເຂັ້ມແຂງກວ່າທີ່ເຮົາຄິດ. ທຸກຄັ້ງທີ່ຮ້ອງໄຫ້, ເຮົາກໍຍັງລຸກຂຶ້ນມາໃໝ່ໄດ້ສະເໝີ. ເຮົາບໍ່ຕ້ອງທຳໃຫ້ທຸກຄົນພໍອົກພໍໃຈ. ເຮົາເລືອກດູແລໃຈຕົວເອງກ່ອນ. ເຮົາມີຄຸນຄ່າໂດຍທີ່ບໍ່ຕ້ອງປ່ຽນອີ່ຫຍັງເລີຍ. ເຮົາດີພໍສຳລັບວັນນີ້. ເຮົາໃຫ້ຄວາມເມດຕາກັບຕົວເອງ. ເຮົາເລືອກຈະເຊື່ອໃນຕົວເອງ. ເຮົາບໍ່ຈຳເປັນຕ້ອງລີບຫາຍດີ. ເຮົາຢູ່ຕົງນີ້ແມ້ຈະເໜື່ອຍມາກ. ເຮົາຄືຄົນດຽວທີ່ຕ້ອງຢູ່ກັບຕົວເອງ. ເຮົາໃຫ້ອະໄພຕົວເອງໄດ້ສະເໝີ. ເຮົາມີສິດຜິດຫວັງ ແລະ ເລີ່ມຕົ້ນໃໝ່. ເຮົາຮັບຟັງໃຈຕົວເອງ. ເຮົາເປັນຄົນທີ່ຄູ່ຄວນກັບຄວາມສຸກທີ່ສຸດແລ້ວ. ເຮົາຜ່ານອີ່ຫຍັງມາເຍີະ ແລະ ເຮົາຍັງຢືນຢູ່. ເຮົາຍັງມີໂອກາດໃນວັນພຸ່ງນີ້. ເຮົາເລືອກເດີນຕໍ່ໃນແບບຂອງຕົວເອງ. ເຮົາເລືອກພັກ, ບໍ່ໃຊ່ເລີກລົ້ມ. ເຮົາຈະດີໃຈກັບຕົວເອງໃນຄືນນີ້. ເຮົາບໍ່ໄດ້ລົ້ມເຫຼວ, ເຮົາແຄ່ກຳລັງຮຽນຮູ້ເທົ່ານັ້ນ. ເຮົາ ບໍ່ຕ້ອງເຂົ້າໃຈທຸກຢ່າງໃນຕອນນີ້. ເຮົາເປັນເພື່ອນທີ່ດີທີ່ສຸດຂອງຕົວເອງ. ເຮົາຄູ່ຄວນກັບຄວາມຫວັງ. ເຮົາອະນຸຍາດໃຫ້ຕົວເອງບໍ່ຕ້ອງເຂັ້ມແຂງສະເໝີໄປ. ເຮົາເລືອກປອບໃຈຕົວເອງຢ່າງອ່ອນໂຍນ. ເຮົາດີພໍແມ້ໃນວັນທີ່ຮູ້ສຶກບໍ່ໂອເຄເລີຍ. ເຮົາຄືແສງເລັກໆທີ່ຍັງບໍ່ດັບເທື່ອ. ເຮົາເລືອກຮັກຕົວເອງໃນຄ່ຳຄືນນີ້. ສິ່ງທີ່ຄວບຄຸມບໍ່ໄດ້ ປ່ອຍມັນໄປກ່ອນ. ຄືນນີ້ເຮົາບໍ່ຕ້ອງແກ້ທຸກຢ່າງຫຼອກ. ບໍ່ຈຳເປັນຕ້ອງພະຍາຍາມມາກຂະໜາດນີ້. ວັນພຸ່ງນີ້ຄ່ອຍຄິດຕໍ່ກໍໄດ້. ຄືນນີ້ຄືເວລາຂອງຄວາມສະຫງົບ. ປ່ອຍໃຫ້ໃຈໄດ້ວາງຜ່ອງ. ຄວາມກັງວົນບໍ່ຊ່ວຍໃຫ້ອີ່ຫຍັງດີຂຶ້ນເລີຍ. ທີ່ເຮົາເລືອກວາງ ບໍ່ໃຊ່ເພາະແພ້, ແຕ່ເພາະຮັກຕົວເອງ. ເຮົາປ່ອຍໃຫ້ເລື່ອງທີ່ບໍ່ຮູ້ຄຳຕອບພັກໄວ້ກ່ອນ. ເຮົາຂໍວາງທຸກຢ່າງໄວ້ຕົງນີ້. ເຮົາບໍ່ໄດ້ຕ້ອງແກ້ໂລກທັງໃບ. ເຮົາມີສິດຢຸດພັກຈາກທຸກຢ່າງ. ແຄ່ປ່ອຍວາງ, ໃຈເຮົາກໍເບົາລົງແລ້ວ. ບາງເລື່ອງຕ້ອງປ່ອຍກ່ອນເຖິງຈະເດີນຕໍ່ໄດ້. ບໍ່ມີອີ່ຫຍັງທີ່ຕ້ອງເລັ່ງໃນຄືນນີ້. ເຮົາບໍ່ຕ້ອງເປັນຮີໂຣຢູ່ຕະຫຼອດເວລາ. ຄວາມກັງວົນຈະຈາງລົງເມື່ອເຮົາຢຸດແບກມັນ. ເຮົາປ່ອຍໃຈລອຍໄປກັບລົມຫາຍໃຈ. ທຸກຢ່າງມີຈັງຫວະຂອງມັນ. ວາງໄດ້ແມ້ແຄ່ຊົ່ວຄາວກະຍັງດີ. ຄວາມສະຫງົບຄືຂອງຂວັນທີ່ເຮົາໃຫ້ກັບຕົວເອງ. ເຮົາບໍ່ຕ້ອງຄິດເພື່ອທຸກຄົນ. ເລື່ອງບາງເລື່ອງບໍ່ໄດ້ຕ້ອງຄິດຕອນນີ້. ປ່ອຍໃຫ້ໃຈໄດ້ນິ່ງ. ປ່ອຍທຸກຢ່າງໃຫ້ເປັນໄປຕາມທຳມະຊາດ. ຄວາມກົວໃນຫົວມັນບໍ່ໃຊ່ຄວາມຈິງ. ຄືນນີ້ຂໍແຄ່ໄດ້ນິ່ງເສີຍກໍພໍ. ວາງເລື່ອງໜັກໄວ້ໃຫ້ເບົາຂຶ້ນສັກຄືນ. ການປ່ອຍວາງຄືພະລັງ, ບໍ່ໃຊ່ຄວາມອ່ອນແອ. ຄືນນີ້ບໍ່ມີອີ່ຫຍັງທີ່ເຮົາຕ້ອງພິສູດແໝແລ້ວ. ເຮົາເລືອກຄວາມເບົາແທນຄວາມແບກ. ປ່ອຍໃຫ້ສິ່ງທີ່ຄວບຄຸມບໍ່ໄດ້ເປັນໄປຕາມວັດຖະຈັກ. ທຸກຢ່າງຈະລຽງຕົວຂອງມັນເອງ. ບາງເລື່ອງປ່ອຍວາງໄດ້ກະປ່ອຍໄປກ່ອນ. ເຮົາປ່ອຍທຸກຢ່າງລົງສູ່ພື້ນ. ຄືນນີ້ຈະເລືອກຄວາມສະຫງົບ. ເຮົາບໍ່ຕ້ອງກົວໃນສິ່ງທີ່ຍັງບໍ່ເກີດຂຶ້ນ. ວາງມັນໄວ້ກ່ອນເພື່ອດູແລຕົວເອງ. ຄວາມວຸ່ນວາຍໃນຫົວກຳລັງຈະເບົາລົງ. ຄືນນີ້ບໍ່ມີອີ່ຫຍັງສຳຄັນໄປກວ່າການພັກຜ່ອນ. ປ່ອຍໄປເຕີະ, ໃຈຈະໄດ້ຫາຍໃຈ. ເຮົາບໍ່ຕ້ອງທຳທຸກຢ່າງຖືກຕ້ອງສະເໝີ. ບາງເລື່ອງໃຫ້ເວລາມັນແກ້ແທນເຮົາ. ເຮົາຍອມໃຫ້ໃຈໄດ້ພັກຈິງໆ. ຄວາມເບົາເລີ່ມຈາກການປ່ອຍ. ເຮົາບໍ່ໄດ້ໜີບັນຫາ, ແຄ່ພັກຈາກມັນ. ຂໍໃຫ້ຄືນນີ້ໃຈໄດ້ວ່າງຈິງໆ. ເຮົາຂໍວາງທຸກຢ່າງໄວ້ກ່ອນຈະຫຼັບ. ຄ່ຳຄືນນີ້ພັກຜ່ອນໃຫ້ເຕັມທີ່ເນີ. ວັນພຸກເລີ່ມຕົ້ນໃໝ່ໄດ້ສະເໝີ. ຝັນດີຄັບ.